သာဓု။ ကျန်ကကြာကလုံ သဝတိစေတဝံပြာခါနောအို ကိုဝိဒမသိလဲကြာအိုဒု ဖူသနောနိငါနောအမိ မဟာပန္တက သုလပန္တက ဖူသနောအိုနိငါ ဆင်းရဲနွမ်းပါးတယ် ဆင်းရဲနွမ်းပါးနနောအို ရှင်သာရိပုတ္တရာနောဒု လွီဖူနောဒု ဒါထောင်ဝဲဒါတပွေ ဘာကဒါထောင်ဝဲနဲ အဲ့ချိန်မှာ အဝဲကျော် မဟာပန္တကနောအို သူက ကဲထောင်ဝဲဒါရဟန္တာ လၢအဖုခွါနောအို ညံထိုင်တယ် ညောင်လဂေဝါအကိုကျုံနောအို အဝဲကျော်ဒါကျဲဒါဂါထာလပာ် ဝါတွင်းသုံးလပာ်လို့တောင်မှ ဂါထာတစ်ပုဒ်မှမရဘူး။ စကုကျပန္တကဆိုတာ အမော်ပါခါနော ခရီးသွားရင်းနဲ့ မွေးဖွားတဲ့ပုဂ္ဂိုလ်ဟာ ခရီးသွားရင်းနဲ့မွေးဖွားသောပုဂ္ဂိုလ်ဟာ ပန္တကလို့ခေါ်တယ်။ ဒကာမုသာဒကာပုဇာနော်။ အဲ့ဒီအချိန်အခါမှာ အဝဲကျော်နော အောင်လအမသိလဲကြာအိုဒု 2002 ဝါတွင်းသုံးလပာ်လို့ထုတ် သုံးလပာ်လို့ ထွန်းဂါထာနော ပေါင်းမှ နကျဲလနေဝါစီကြာအိုဒု 2002 မသချနောလဲ ယောင်ဝဲအလို့ရနော်။ အဝဲနောဒု မထောင်ဝဲသနဲ ဘၣ်ယောင်နော ယောင်လမောဝဲနော အဝဲသးစဲညဲ အဝဲသးစဲညဲနော အဝဲအိုလူ စေတဝံပြာမုၢ်အူနောတၢ် အဲ့ချိန်မှာ ကျန်ကကြာကလုံ ကျန်လဲပြာလောနော တုံနောဝဲဒၣ် သုလပန္တက ဘာလို့လဲ နမ့ၢ်သးလဃိဝါ နသုသးဆောင်မမဲာ်ဧါ နဘၣ်ထူဘၣ်ထဲမဲာ်ဧါ မွေးကြိုင်လို့ရၣ်။ တပည့်တော်ဝဲကျော်အောင်လ တပည့်တော် ဝါတွင်းသုံးလပာ်လို့ 2002 ထွန်းဂါထာနော ပေါင်းမှ နကျဲလမၤနကျဲန့ၣ် ကြာအိုဒု 2002 မသချနောလဲ ယောင်ဝဲယၤအို။ အဲ့ချိန်မှာ ကျန်ကကြာကလုံလဲမသိလဲကြာ သုလပန္တက နအိၣ်သာသနာဖိမီၢ်လီၤမဲာ်ဧါ။ ကြာတူၢ်အိၣ်မီၢ်လီၤ။ နအိၣ်မီၢ်စ့ကြာအိုဒု သာသနာယိုမွဲ နဝဲကျော်သာသနာ ဖါကစၢ်ကြိုက်သာသနာ ဖါကစၢ်ကြိုက်သာသနာယၤအို။ အမ့ၢ် ဖါကစၢ်ကြိုက်သာသနာစ့ကြာအိုဒု သုလပန္တကလို့ဝဲဒၣ် န ထိုင်ထောင်အိုဝဲနဲနော ဘၣ်ယောင်အိုဝဲ ကျန်ကကြာကလုံ ဒါဖျီဝဲဒၣ်လဲ အထော် 100 နောအို အဝဲနောဒု တံၤခုနၢ်အိုလံ ကာမောဂ ဘဝေါဂ ဋိဋ္ဌောဂ အဝိဇ္ဇောဂ ကာမရဲ့မုန်တိုင်း ဘဝရဲ့မုန်တိုင်း နောက်တော့ အဝိဇ္ဇာရဲ့မုန်တိုင်း ဆၣ်မဲာ်အိၣ်လောက်ကျ့လောက်ချာနၤနော အဝဲဒၣ် ထီၣ်နီၣ်တော် 100 ထော်ဝဲန့ၣ် ထော် 100 နော။ အဲ့ဒီအချိန်အခါမှာ လောက်ကျ့လောက်ချာနၤနောအို ကျန်ကကြာကလုံ ထောင်ကပိာ်စလူ တကမုၢ်စၢ်ဂိၣ်နောအိုလဲ ထဲပါယဲယၤနောအို စဲအီၤနော သုလပန္တက ထဲလပာ်နော ကဲထၢရဟန္တာနော ပသံယဝဲကြာအိုဒု ဘံသူဖျၢၣ်မသံယၤနော ကျန်ကကြာကလုံနော လိမသိလဲကြာအိုဒု ထောင်ပျံ သုလပန္တကနောထံလို့ဒၣ်။ အဲ့ချိန်မှာ ထောင်ပျံ သုလပန္တကထံနော တကပုဇာ ထောင်ပျံနော အိၣ်ဖျါလောနောတၢ် သူလည်းပဲ ရဟန္တာဖြစ်ပြီဆိုတော့ သူ့ရဲ့ ရှေးဘုန်းရှေးကံ သူ့ရဲ့ ပါရမီ သူ့ရဲ့ တန်ခိုး အဓိပ္ပာယ်နဲ့ ဖန်ဆင်းထီဟောင်နော အောင်သီးယချက်ပေါင်းနော်နော် မဝေယျာဝစ္စနော်နော် ဘာကြံနော်နော် အောင်တာလအောင်လဲပေါ်တီနော်နော် အောင်သီးယအိမ်သာနော်နော် အဲ့ဒီချိန်မှာဆို တကပုဇာလကနော် ဝေဝါသလောက်ကျ့ မဲ သုလပန္တက ခလဲပါပါလဲချေ ဝေချလပါယဝါ မဲ အောင်သီးယချက်ပေါင်းလပါယဝါ မဲ အောင်လဲကြိုက်ထီဝါ အဲ့ချိန်မှာဆို သုံးခေါက်မသိနဲ့ဖြစ်တဲ့အတွက်ကြောင့် ကျန်ကကြာကလုံလို့ဒါမသိလဲ လ့ဖိနေအောင်အကျူနော် လ့ဖိနေအောင်ကျူနော် လို့ဒါ သုလပန္တကလော။ စဲဝဲ လဝီနော်လံ တကပုဇာကလောနော် ဖုံဝဲနော်လံ နဲကျူနော်လံ သုလပန္တက ကျန်ကကြာကလုံ ပျံန အမုၢ် ထောင်ကပိာ်စလူလူနော်စံလီၤ။ အဲ့ချိန်အမုၢ်နော် ကျန်ကကြာကလုံလို့မသိလဲကြာအိုဒု ဘဝဆိုတာ သမုဒ္ဒရာထဲမှာ နေထိုင်ရဖြစ်တဲ့အတွက်ကြောင့် ကျွန်းကလေးတစ်ကျွန်းလောက်ကိုတော့ ခအဲ ခဘဝ ခအကြားယို ဘဝမုန်တိုင်းအမျိုးမျိုး ကာမမုန်တိုင်းအမျိုးမျိုး ဒီအကြားထဲမှာ ပင်လယ်သမုဒ္ဒရာ လောက်ကျ့လောက်ချာ ခယကိုလကိုမ ခတန်အောင်သအိုအေးစံကြာအိုဒု ခမအကူသဖျိလဲ ခမတန်သဖျိလဲ အဲ့ဒါကိုလည်းပဲ ခဘၣ်သံယသစံလီၤ တကမုၢ်စၢ် တကပုဇာနော်။ ကျောင်းဝဒါကိုကျုံနော အိန္ဒိယသမ္မတ မိုဟန်စင်း လို့ဒါမသိလဲကြာအိုဒု ကျုနာတိချာနော် တကမုၢ်စၢ် တကပုဇာနော်။ လို့မသိလဲကြာအိုဒု အမှောင်ရောက်တဲ့အချိန်မှာ ခင်ဗျားရဲ့ရုပ်တောင်မှ ကွယ်ပျောက်သွားတာပဲ။ ဒါကြောင့်မို့ လူ့လောကမှာ ဘယ်သူ့ကိုမှ အားမကိုးပါနဲ့။ အဝဲလောမသိလဲ ကျာဝဒု ဟကဲထောင်းမနီ မနုသယို ချေခါယစီ ကျာဝဒု ခလာကောင်မ မပေါခမ လကဲလို မလောမသပိုင် ကျာဝဒု ဘာချက်လဲ နသီ စင်ရတနာ မြေရတနာ ရတနာအမျိုးမျိုး နသီ အော်ဂိတ်ခေါင်း လောက်ကျီလောက်ကျ ချချောင်သားတဲ့ ရတနာအမျိုးမျိုး ကျာဝဒု မုလနီခိုနု နဘခွိုင်ဆူဝဲ လောက်ကျီလောက်ကျနာ ကျာဝဒု ကနေ နလာကောင်မ မပေါနလမလမောလိုက် မုလနီခို နဲအသီ ကျာဝဒု ဖလောမောကေနဂိ နောင်နွေနီနွေ ဖလောကေလကဲ ဖလောမ ကျာအနစီ ကျာဝဒု နကချာကောင်လကမ အားကိုးဝသ နမမလကဲဝစီ ကျာဝဒု နလာကောင်မ မပေါနလကဲဝစီ ကျာဝဒု နဘသီယသစီလော။ အဝဲသွန်လွန်သ ကျနော် တက္ကမုဇာ တပုဇာနော်။ ကျောင်းဝတာ အချုနော် ဟကဲထောင်းမနီ မနုသ မဟိုနော် ကျကချာကလုနော် ထုံဝတာ တက္ကမုဇာကိနော် လောမဟိုနော် ထော်တရလပေါ့နော်။ ဘိက္ခု ရဟန်းတော်များ၊ အိုချစ်သားတို့၊ ဥဒ္ဓါနိန ဘဝတစ်ခုလုံးကို တက်တက်ကြွကြွ နိုးကြမယ်ဆိုရင်ဖြင့်၊ အပ္ပမတိန ဘဝတစ်ခုလုံးကို သတိနဲ့ နေထိုင်ကြမယ်ဆိုရင်ဖြင့်၊ သံယမေန ကိုယ်နှုတ်စိတ်သုံးပါးလုံးကို စည်းမျဉ်းစည်းကမ်းဥပဒေတွေကို လိုက်နာကြမယ်ဆိုရင်ဖြင့်၊ ဓမ္မေန ကိုယ်နှုတ်စိတ်သုံးပါးလုံးကို ယဉ်ကျေးသိမ်မွေ့အောင် နေနိုင်မယ်ဆိုရင်ဖြင့်၊ ထော်တရလီဖလုနော် ဟဖုံကုတ်တာ အီဂီစီ ကျာဝဒု ဘဝသံဃာရေ ဘဝဆိုတဲ့ သမုဒ္ဒရာကြီးထဲမှာ ခအကြာခဘဝမမောသို့ ပင်လယ်သမုဒ္ဒရာဖုံနော် အတ္တနော အတ္တနော မိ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 တို့ရဲ့ တည်ပန်အားထားရာ မှီခိုရာ ကိုးကွယ်ရာဖြစ်တဲ့ ကျွန်းကလေးတစ်ကျွန်းလောက်ကိုတော့ ဘယ်သူ အားကိုးဝသ မသိနော် ကိုလကိုနော် မွေဝဲဒါ ခဘတိုင်လောင်းသ ဟကချာနော်စီလော။ ခနောင်းချာသည် ခဘတိုင်ဝဲဒါ ကိုလကိုနော်စီလော။ ကယိရာထ ကျွန်းကလေးတစ်ကျွန်းလောက်ကိုတော့ တည်ဆောက်နိုင်ကြပါလိမ့်မယ်။ တန်တန် ထိုကျွန်းကို တည်ဆောက်တဲ့ပုဂ္ဂိုလ်ကို ဩကံ ကမ္မောက ဘဝက ဒိဋ္ဌောက ဝိဇ္ဇောက ဆိုတဲ့ မုန်တိုင်းကြီးကို နဘိကိရတိ မလွှမ်းမိုးမနှိပ်စက်နိုင်ရဲ့လို့ သတ္တလူနာတို့ဆရာ ဘုရားရှင်ကိုယ်တော်မြတ်ကြီးသည် အဝေါ်စာ ကရုဏာ စေတနာ မေတ္တာအားဖြင့် ကောင်းစွာ မသွေ မိန့်ကြားတော်မူခဲ့ပါပေသတည်း။ ဘဝဆိုတာ လာဘ်စားလို့မရဘူး။ တက္ကမုဇာ တပုဇာနော်။ ကျလေး ကံကြမ္မာဆိုတာ လာဘ်စားလို့မရဘူး။ ဘဝဆိုတာလည်းပဲ လာဘ်စားလို့မရဘူး။ နဘလိုက်နေဝါ နကံကြမ္မာ နကဲကောင်းဝဲကျ နမဝဲကျနော် ဒီနဘဝနော် ကံကြမ္မာပြီးနော်သူလော။ တက္ကမုဇာ တပုဇာနော်။ အယုမလောထောင်း နသီတဲ့ ပုတ်ပြင်းနော် ပေါင်းနော် မပထောင်း တက္ကမုဇာ တပုဇာနော်။ ချစ်ပုဇာ အော်လက အော်လဲအဂိနော်တာ လနီနော် အဝဲဖလမွီလက ကဲလဲ အဝဲတယဝဲ အဝဲတယဝဲနော်ဒီ အဝဲနော် ယူထီစီ ဖလမွီက ချူချောင်းရစီ ဖလမွီက အော်ကလဲ ဝဲသူ နကဲလဲယကဲယို နဖလမွီတဲ့ ယတယနော်ဖော် ယဒါနော်ဖော် နဖလလဲ ယဲ ငရဲသား ဖလမသီဖလလဲ ယဘကျန်ကောက်စင်ယဲလို့တော့ ဖယားသား ငရဲသားကောက်စင်ထုံလဲ ယကဲဖော် မနာလဲ သောင်းကောင်းစင်လိုက်မချေ ပမမသိလေချေ အော်လို့တော့ အဝဲနော်ထောင်ညောင်း မဘလိုက်ဆောင် ငရဲသားနော်ထီလို့ စင်ချပေးသူမမနော် အဝဲလောထိုင်လမိုင်လမိုင် လွဲတာ ဒွန်းတဲ့ လွဲတာ နကဲလဲကဂိကြဝဒီ ထိုင်ထုံးအောင်မေဝုန်းတဲ့ဟူရအောင် ယဒီယချုံမကြနော်စီ ငရဲသားလွဲတာ ထိုင်အောင်မေဝုန်းဒီ ယနော်ဒီ ယမောပထောင်းနကဲထီလို့ လဲ အောင်ဖုံးအောင်မေဒါ အောင်ဘာဘာနော် အောင်မေဝုန်းဒီ အော်လာပါတီရအောင် အော်ရအောင်လွဲတာ အိုဝဲဒါ ထဲအောင်စံ သီမိသောက်ပဲ ငရဲသားနော်မှာ အောင်မုန်းလဲ ကောင်းဟိုဟို ကောင်းဟိုဟို လဲတလိုက်သာတော့ ကလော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  အော်ပါ ယမဖုံးနေအစင်ရင်နေ ယူဝနာ နပါတီအလော အောင်ပလင်းဖယားသား ယဘာသိခါအလော ယဘာသိဝီထော်လော စင်ရင်နပါတီယလော အဲ အယူမ မမမသိလေ။ မသိ မောင်းလိုက်ပါလေ။ မႃးလႄႈ မီးလႄႈ မီးလႄႈ KNC ယိုၼႃႇ ၽႂ်သီႇလႄႈယႃႇၼေႃႈ အဝေးၼႃႇ ပႃႇတီႇ အဝေး KIA လႄႈ အလောင်ၶႅင်ႇထႃႇၼေႃႈ ပႃးလီၼေႃႈ လႄႈတႃႉ ၼမသိၵေႃႈ သမုတ်ႉတရႃႇၼႃႇ ပႃႇတီႇ မႃးသိၵေႃႈ ၼတႃႇဢွင်ႇလႄႈ ၶျႃႉပျႄႇပျႄႇ မီးၵလောၵလောၵလော ယမႃးပျႃး ယမႃးလႆႈၼေႃႈ ထီႇယႃႇၸေႇ KIA အစဵင်ႈၼေႃႈ အစဵင်ႈၼေႃႈ အမိၵ်ႈဢူဝ်ႇလီႇ ၼေႃႈ သူပႆႇ တၵႃႇမုၼ်ၸႃႇရႃႇ ပုၼ်ႉၸႃႇၼေႃႈ ယႃႇယႃႇဢွင်ႇ စဵင်ႈၶျႃႉ ၶျီႇထွင်ႇၼေႃႈတႃႉ ဢေႃႈပႃႇ ယၸေႇ မမီးလွင်ႈၼေႃႈ မယမီးၸေႇၽႃႇယႃႇ မီးဢယႃႇဢေႃႈ လႄႈတႃႉ ဘႃႇလႄႈၼႃႇ လႄႈမီးလႄႈ မီးၼေႃႈ ထီႇလေႃႇ လႄႈတႃႉ ယမီးယႃႇ ယဘႃႇလႄႈၶျႃႉဢေႃႈလႄႈ အဝေးလူဝ်ႇသေ လေႃးၵႄႇၶျႃႉ ဝေးၼူၺ်ႇလူဝ်ႇၼႆႉတႃႉ ဢွင်ႇယမီး ယသူမသမေႃမုၼ်ၼေႃႈ ယၼေႃႈယႃႇ လႄႈတႃႉ ယဢွင်ႇမူႇလႃႇပႃႇတီႇၼႆႉ ဢေႃႈလႃႇပႃႇတီႇ ယမီးယႃႇတႃႉ ယမီးတႄႉ ဢယုၼေႃႈ ပျႄႇ ယၵႅင်ႇထုင်ႉပျႃႉၶျူဝ်း ယဘႃႇလီႇဘႃႇထႆႇ ဘႃႇလီႇၽူၼ်းၼႆႉ သင်ဢေႃႈလႄႈ ၼႆလႄႈၵေႃႈၼေႃႈ ၼႆတႃႉ ဢွင်ႇယမီးၼေႃႈ ၸၶူဝ်ၸတႃႇဒုမႃႇသွေး လူၺ်ႈတႃႉၼူၺ်ႇ သင်ၼေႃႈ ၼမိၼ်ႉၼပႃႇတီႇလႃႇ တီႈၼဘႃႇသႃႇပဵင်းဝႃႈၸိူဝ်း ယမပျူင်ႇဢႃႈ ထဝ်ႈၵတၢင်ႇတီႈလေႃႇ လူၺ်ႈတႃႉ ၽယႃး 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 ပျူင်ႇဢႃႈ ထဝ်ႈၵတၢင်ႇလေႃႇ ဝႃႈထႆႇၼေႃႈ ပႃႇတီႇလေႃႇ ႁႃႉ မေႃသီႇလဘိဝႃႈလႄႈ ပႃႇတီႇဝီႇထဝ်ႈ သီႇလဘိဝႃႈလႄႈ အဝေးမီးမႃးၶႃႈၼေႃႈ ယၵႄႇယႃႇလႄႈ ထဝ်ႈၵတၢင်ႇဢေႃႈလႄႈ အဝေးမႃးထဝ်ႈၵတၢင်ႇ တီႈယထႆႇၼေႃႈ ပႃႇတီႇလေႃႇ ၸွမ်းမူႇတႃႇၵူႈၸိူဝ်းၼေႃႈ ကဲထွင်ႇမၼိမၼုသ် ဘဝဆိုတာ လှည့်စားလို့မရဘူး။ ၼပျႆႇပျိုင်ႇၼီႈ ၼဘႃႇထုင်ႉၶႃႈ ၼဘႃႇထုင်ႉလေႃႇ ၼသီႇသရွင်ႇ သီႇၵီႇၼႆလႄႈ ထဝ်ႈၵတၢင်ႇပႃႇတီႇ ပျွင်ႇပျွင်ႇလႄႈ မႄႈမႄႈတီႈ အဝေးတီႈဢေႃႈ ငရဲၶျၢင်ႇတီႈ ၵႃႈၶျွင်းဢႃႈ သီႇၼႃႇတၶျွင်းသီႇလေႃႇ ယူႇဢေႃႈ သင်ဢီႈတႄႉ ဘႃႇ ယူႇဢေႃႈတႄႉ သင်ဢီႈတႄႉလႄႈ မၽႃႇထဝ်ႈၵတၢင်ႇလႄႈ ပျွင်ႇပျွင်ႇလေႃႇ ပျွင်ႇပျွင်ႇၼႆႉ ၵႄႇၶျၢင်ႇၼေႃႈ တီႈ ၽယႃး တြႃး သင်ႇၶႃႇ သမ်ႇပုတ်ႉထိ ၶွင်ၼေႃႈ ထုင်ႉလီ ဒါသႃႇ တီႈလႄႈ တၵႃႇမုၼ်ၸႃႇရႃႇ ပုၼ်ႉၸႃႇၼေႃႈ ၸွမ်းမူႇတႃႇၵူႈၸိူဝ်းၼေႃႈ ဘဝဆိုတာ လှည့်စားလို့မရဘူး။ ကံကြမ္မာဆိုတာ လှည့်စားလို့မရဘူး။ မိမိရဲ့ပြုထားတဲ့ကုသိုလ်ကံ ကုသိုလ်ကံအားလျော်စွာ ၼသီႇမတုၼ်ႇၼူဝ်ႇမတႃႇၶုၼ်ၼေႃႈသီႇလေႃႇ တၵႃႇမုၼ်ၸႃႇရႃႇ ပုၼ်ႉၸႃႇၼေႃႈ လႄႈၼီႈမိူဝ်ႈၼႆႉယူႇ ပႃႇၶျႃႉလႄႈ ပတိၵွင် ပႆႇၸူဝ်ႈၵၼေႃႈ ၶိမီႇသၢမ်ပျႃႉ ၸၢႆးဢိင်းၵျူဝ်းယွမ်ႇမႃး ၶွင်မွင်းလႄႈယႃႈၶလဵ ပႃႇၶျႃႉလႄႈ ပီႈတၢင်ႇလႅင်း သီႇတီႇတေႃႇ အထူးညၼ်းတြႃး ၼွင်ႉသူပိၼ်ႇၼေႃႈဢူဝ်ႈ ၵူဝ်ဢႃႇတီႇ တၵႃႇမိူဝ်ႈတၵႃႇၵႂႃႇ ၵူဝ်တီႇၵူဝ်ဢႃႇတီႇ လင်ၶႆႈထဝ်ႈ ပၸိတူဝ်ဢႃႇတီႇလႄႈ ဢၼ်ႇတရၢႆႇၵိၼ်ၶႃႈထႃႇၼေႃႈဢူဝ်ႈ ထႅင်ႈမႃးၼေႃႈဢူဝ်ႈ မၼိၵူဝ်ၸူဝ်ႈသီႇလေႃႇ တၵႃႇမုၼ်ၸႃႇရႃႇ ပုၼ်ႉၸႃႇၼေႃႈ။ Dukkhappattassa niddukkhā, bhayappattassa nibbhayā, sokappattassa nissokā hontu sabbepi pāṇino. ဒုက္ခပတ္တာ ဝၢႆးပိုတ်ႇသုတ်ႇသႃႇ ၶူဝ်းဢူဝ်း ၶူဝ်းၽႃႈ ၶူဝ်းပပၢဝ်ႇ မီးဢူဝ်းလၵႃႇ ၶူဝ်းတတွင်း ဢသူႇဢတႃႇ ထုင်းပႃးဝေးလႄႈ သသွင်ၼႃႇ သၢပီႇပီႇ ႁေႃးၶူဝ်း ၶူဝ်းၵလွၵ်း ၶႆႇၵမၢဝ်ႇတွင်ႇ မႃးသမႆႇလီသႅင် ထီႇဝွင်ႇ သႃမွဲဢေႃး ထူဝ်းလွၵ်းသိပ်းလွင်ႈ ပႃႇၼီႇၼေႃး သႃႇသႃႇတိတူဝ်ႇ သႃႇသျွင်ႇၼႃႇ လႄႈ ၽူႈတႆးဢူႈရႆႈလွင်ႈယွၤ ၶႂ်ႈႁႂ်ႈလႆႈလူင်း လဝ်ႈလၵႃႇ သွၵ်ႈၶမ်းလူင် ၵူႈတီႈၵူႈၵႃႈ ၼိတုၵ်ႉၶသႃႇ သဢူဝ်းမၢဝ်ႇတွင်ႇ လီပႃႇဝႃႈၽလွင်ႈ ပဵၼ်ၵလႆႈၵွႆ ၵူႈဢပျွင်ႇ သၵူႈၵတေႃး သဝႆႉဝွင်ႇ ၽူႈႁူၺ်ႇၵွႆ ဝေႇလွၵ်းသိပ်းလွင်ႈ ႁူၼ်တူ မဵတ်ႉတႃႇ ထီႇပလီႇဢွင်ႇ ၼွင်ႉတူၺ်းတူၺ်း မိုဝ်းမိုဝ်းၶႂႃၶႂႃ ၵူႈဢႃႇတီႇ ပေႃးယေႃးလႃႇသၢႆ လဝ်ႈၶႃႈလေႃႇ။ သႃႇထု သႃႇထု သႃႇထု။